ଓଡ଼ିଶା ନେ ବନା ହେଇଥିବାର ପହଲା ଆଣ୍ଟିଜେନ୍ ଟେଷ୍ଟ କିଟ୍‌କେ ମିଲଲା ଆଇସିଏମଆରର approval. Make in Odisha Rapid Antigen Kit ଇମକୋଭ୍ ଏଜି କୋଭିଡର ସବୁ ଭେରିଏଣ୍ଟକେ ଚିହ୍ନି ପାରବା, 2 ମାସ ଭିତରେ ବଜାରେ ମିଲବା। ପଞ୍ଚାୟତ ଇଲେକସନ ଲାଗି ଜୋରସୋର ଥି ଚାଲିଛେ ପ୍ରଚାର। ସୁନ୍ଦରଗଡ଼ କୋଇଡ଼ା କାଲଟା ପଞ୍ଚାୟତ ନେ ନାଇନ ମୋବାଇଲ ନେଟୱାର୍କ। କେନ୍ତି କରବେ ଡିଜିଟାଲ ପ୍ରଚାର, ତାହାକେ ନେଇ ଚିନ୍ତା ନେ ପ୍ରାର୍ଥୀ। ସେଆଡ଼େ ଏବ୍ ତକ୍ ମୌଲିକ ସୁବିଧା ନାଇଁ ପାଇଥିବାର ବଲାଙ୍ଗୀର ପ୍ରତାପପୁର ଗାଁ ଲୋକଙ୍କର ବଢୁଛେ ରିସି। ଆଏବାର 31 ତାରିଖ ନୁ ମୂଲ ହେବା ଭୀମସାର ମେଡିକାଲ ଛାତ୍ରଛାତ୍ରୀଙ୍କର ଏକ୍ଜାମ। କୋଭିଡ ସଂକ୍ରମଣ ଲାଗି ବନ୍ଦ ଥିଲା ପରୀକ୍ଷା। ସକାଲର 10 ନୁ ବେଲାର 1 ତକ୍ ପରୀକ୍ଷା କରାଯିବା ନେଇ ସୂଚନା ଦେଲେ ଭିସି। ଅଦିନିଆ ବର୍ଷା ନେ ବରବାଦ ହେଲା ଚନା ଚାଷ। ନୂଆପଡ଼ା ଜିଲ୍ଲାର ଉଲଭା ଗାଁର ଏକର ଏକର ଡାଏଲ ଫସଲ କେଚକେଚା। ଖେତେ ପାଏନ୍ ପଶି ପଚି ସଢ଼ିଗଲା ଗଛ। ସିଆଡ଼େ ଡିଏଓ କହେଲେ ସରକାରୀ ରିପୋର୍ଟ ଆଇଲେ ଦିଆଯିବା ଭରନା। ଫେର୍ ବଢ଼ଲା ଶୀତ। ଜୋର କୁହୁଡ଼ି ସାଙ୍ଗେ ଶୀତ ଲହରୀ ନେଇ ପଶ୍ଚିମ ଓଡ଼ିଶାର 10ଟା ଜିଲ୍ଲାକେ ୟେଲୋ ୱାର୍ଣ୍ଣିଂ। ବାଇକ୍ ଥି ଯାସ୍ ବେଲେ ସତର୍କ ରହେବାରକେ ପାଣିପାଗ ବିଭାଗର ପରାମର୍ଶ। ଆର୍ ପାର୍କ ଲେଖେ ବନିଛେ ସ୍କୁଲ କ୍ୟାମ୍ପସ। ଭିନ୍ ଭିନ୍ ରକମର ଫୁଲ ସାଙ୍ଗେ କାନ୍ଥି ନେ ବନିଛେ ସଚେତନ ପୋଷ୍ଟର। ପିଲାକୁ ପାଠ ପଢ଼ା ଦିଗେ ମନ ବଢ଼ାବାରକେ ସୁବର୍ଣ୍ଣପୁର ଡୁଙ୍ଗରିପାଲି ବ୍ଲକ ପନକିଟାଲ ହାଇସ୍କୁଲର ନିଆରା ପଦକ୍ଷେପ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ସୁକନ୍ୟା। ନଜର ପକାମା ଆଜର ଖବର ଉପରେ। Make in Odisha Rapid Antigen Test Kit ଇମକୋଭ୍ ଏଜିକେ ମିଲିଛେ ଆଇସିଏମଆର ଅନୁମୋଦନ। ଇ ଟେଷ୍ଟିଂ କିଟ୍‌ର ବିକାଶ କରିଛେ ଭୁବନେଶ୍ୱର based emergency India private limited. ଏଥିର୍ ଲାଗି ସବୁ ରକମର ଇଣ୍ଟେଲେକ୍ଚୁଆଲ ସହାୟତା ଦେଇଛେ ଆରଏମଆରସି ଭୁବନେଶ୍ୱର। ଇମକୋଭ୍ ଏଜି ବିକାଶ ଲାଗି ଖର୍ଚ୍ଚା ହେଇଛେ 1 କୋଟି ଟଙ୍କା। 2020 ଜୁନ୍ ପରଠାନୁ ଇ ନେଇ ରିସର୍ଚ୍ଚ ଚାଲିଥିଲା। ଇ କିଟ୍ କୋଭିଡର ସବୁ ଭେରିଏଣ୍ଟକେ ଚିହ୍ନି ପାରବା। 2 ମାସ ଭିତରେ କୋଭିଡ ଟେଷ୍ଟିଂର ଇ ରାପିଡ୍ ଆଣ୍ଟିଜେନ୍ ଟେଷ୍ଟ କିଟ୍ ବଜାରେ ମିଲି ପାରବା। ଇ ନେଇ ଇମର୍ଜେନ୍ସ ଇଣ୍ଡିଆ ପ୍ରତିଷ୍ଠାତା ସିଇଓ ଡକ୍ଟର ସୁଜୟ ସିଂ ସୂଚନା ଦେଇଛନ୍। ମାନେ ଆମର ମେନ୍ ପର୍ପସ୍ ଥିଲା କ୍ୱାଲିଟି ପ୍ରଡ଼କ୍ଟ ଆଣିବା ପାଇଁ। ସେଇଥିପାଇଁ ଆମକୁ ବହୁତ ସମୟ ଲାଗିଲା ଭ୍ୟାଲିଡେସନ୍ କରିବା ପାଇଁ। ଆଉ ଏଥିରେ ଏଠି ଇମେଜେନେକ୍ସ ଇଣ୍ଡିଆର ସମସ୍ତ ସାଇଣ୍ଟିଷ୍ଟ ବହୁତ ହେଲ୍ପ କରିଛନ୍ତି। ଆଉ ଆରଏମଆରସି ଭୁବନେଶ୍ୱର ଡକ୍ଟର ସଂଘମିତ୍ରା ପତି, ତାଙ୍କ ହେଲ୍ପ ନ ହେଇଥିଲେ ଏ କିଟ୍ ଯାଇପାରିନଥାନ୍ତା ଆଇସିଏମଆର ଆପ୍ରୁଭାଲ୍ ପାଇଁ। ବର୍ତ୍ତମାନ ସୁଦ୍ଧା ଦେଖିବାକୁ ଗଲେ 1 କୋଟି ଉପରେ ଇନଭେଷ୍ଟମେଣ୍ଟ ହେଇଛି ଏଥିରେ, ତାପରେ ଫର୍ ଟୁ ଏଟା ଆପ୍ରୁଭାଲ୍ ଆଣିବା ପାଇଁ। ତାପରେ ମ୍ୟାନୁଫ୍ୟାକ୍ଚରିଂ ପାଇଁ ଅଧିକା କଷ୍ଟ ଆସିବ। ସେବେ ଗୋଟେ ଆମର ବିଲ୍ଡିଂ ତିଆରି ଚାଲିଛି, ଏପ୍ରିଲ ଶେଷ ସୁଦ୍ଧା ବୋଧେ ସରିଯିବ। ସେଥିରେ ଆମର ଓଡ଼ିଶାରେ ମ୍ୟାନୁଫ୍ୟାକ୍ଚର ହେବ। ତ ଏଇ ଯୋଉ କିଟ୍, ରାପିଡ୍ ଆଣ୍ଟିଜେନ୍ କିଟ୍, ଆଜି ଆପଣ ୱେବସାଇଟ୍‌ରେ ଦେଖିଥିବେ, ICMR approved and first Make in Odisha kit। ଏଇଟା ଆରଏମଆରସି ଭୁବନେଶ୍ୱର ଏବଂ ଇମଜେନେକ୍ସର ଜଏଣ୍ଟ ଏଣ୍ଡିଏଭରରେ ହେଇଛି, ମିଶିକି ଦି ଜଣଙ୍କର ସପୋର୍ଟରେ ହେଇଛି। ସେମାନେ କିଟ୍‌ଟା ପ୍ରଥମେ ଆରମ୍ଭ କରିଥିଲେ। ଆମେ ତାର ଭ୍ୟାଲିଡେସନ ଯୋଉ ଇନ୍ ହାଉସ୍ ଗୋଟେ, ପ୍ରଥମେ ଏନି କିଟ୍ ଆମେ ଯେବେ ଡେଭଲପ କରୁ, ତ ଇନ୍ ହାଉସ୍ ଟେଷ୍ଟିଂ ହୁଏ, କେତେ ପଜିଟିଭ, କେତେ ନେଗେଟିଭ। ଏବଂ ସେଇ ଯୋଉ ଇନ୍ ହାଉସ୍ ଟେଷ୍ଟିଂ ଆଉ ଭ୍ୟାଲିଡେସନ, କିଛି ପଜିଟିଭ କଣ୍ଟ୍ରୋଲ, କିଛି ନେଗେଟିଭ କଣ୍ଟ୍ରୋଲ ନେଇକି ସେଥିରେ ଆରଏମଆରସି ଭୁବନେଶ୍ୱର ସେ ଯୋଉ ଇଣ୍ଟେଲେକ୍ଚୁଆଲ ସପୋର୍ଟଟା ପୁରା ଦେଇଥିଲା ଏବଂ ତାପରେ ଆମେ ଜଏଣ୍ଟଲି ସବମିଟ ମଧ୍ୟ କରିଥିଲୁ ଆପ୍ରୁଭାଲ ପାଇଁ। ଏବଂ ଆଇସିଏମଆର ତାକୁ ଗୋଟେ ଥାର୍ଡ ପାର୍ଟି ଦ୍ୱାରା ଏଭାଲୁଏସନ, ଥାର୍ଡ ଲାବୋରେଟୋରୀ ଦ୍ୱାରା ଏଭାଲୁଏଟ କରାଏ, ଯାହା ତାଙ୍କର ପ୍ରୋଟୋକଲ ଥାଏ ଆଇସିଏମଆରର, ତାହା ଫଲୋ କରାହୋଇ କାଲି ଆମକୁ ଆସିଲା ଆପ୍ରୁଭାଲ ଲେଟର ଏବଂ ଆଜି ୱେବସାଇଟରେ ଆପଣ ଦେଖିଥିବେ, ପୋର୍ଟାଲରେ ଅଛି ମଧ୍ୟ। ବରଷ ବରଷ ହେଲା ନେଟୱାର୍କ ନାଇନ, ଡିଜିଟାଲ ପ୍ରଚାର କେନ୍ତେଇ ହେବା? ସୁନ୍ଦରଗଡ଼ କୋଇଡ଼ା ବ୍ଲକର ଦୁରିଆ ଅଞ୍ଚଲନେ ରହିଛେ କାଲତା ପଞ୍ଚାୟତ। ଇ ପଞ୍ଚାୟତନେ 15ଟା ୱାର୍ଡ ସାଙ୍ଗେ କାଲତା, ଝିରପାନି, ତୋଡ଼ା, କୁସୁମୁଣ୍ଡି ଆର୍ କମଣ୍ଡମେତାର ପାଞ୍ଚଟା ଗାଁ ରହିଛେ। ଇ ଅଞ୍ଚଲର ଭୋଟରକର ଅଭିଯୋଗ ଯେ ଇମାନେ ବଛର ବଛର ହେଲା ନେଟୱାର୍କ ସୁବିଧାନୁ ବଞ୍ଚିତ ରହିଛନ୍। ବାର ବାର ଅଭିଯୋଗ ଉତାରୁ ଭିଲ୍ ସେମାନକର କେହି ଅଭିଯୋଗ ନାଇଁ ଶୁନବାର। ପଞ୍ଚାୟତନେ ନେଟୱାର୍କ ନାଇଁ ଥିବାନୁ ଅନଲାଇନ ପାଠପଢ଼ାନୁ ଭିଲ୍ ଛାତ୍ରଛାତ୍ରୀ ବଞ୍ଚିତ ହେଇଛନ୍। ସିଆଡ଼େ ସରକାର ଡିଜିଟାଲ ପ୍ରଚାର ଉପରେ ଗୁରୁତ୍ୱ ଦେଉଥିଲା ବେଲେ ଅଞ୍ଚଲର ସିପିଆଇଏମ୍ ସମର୍ଥିତ ଜିଲ୍ଲା ପରିଷଦ ପ୍ରାର୍ଥୀ ବାଦଲ ବାରିକ ଅଭିଯୋଗ ଆନିଛନ୍ ଯେ ଇ ପଞ୍ଚାୟତର ନେଟୱାର୍କ ନାଇଁ ଥିବାର ଗାଁନେ ଡିଜିଟାଲ ପ୍ରଚାର କେନ୍ତେଇ ହେବା? ଏନ୍ତା ସ୍ଥିତିନେ ଇଥର ଡିଜିଟାଲ ପ୍ରଚାର କେନ୍ତା ହେବା, ଇତାକେ ନେଇ ଅଞ୍ଚଲର ପ୍ରାର୍ଥୀମାନେ ଚିନ୍ତାନେ ରହିଛନ୍। ସିଆଡ଼େ ଇନେ ପ୍ରଶାସନ ତରଫୁ ପ୍ରତିକ୍ରିୟା ମିଲି ନାଇଁ ପାରି। କାଲତା, ଝିରପାଣି ହଉ ବା ତୋଡ଼ା ହଉ, ଏଠି ନେଟୱାର୍କର ସମସ୍ୟା। ସରକାର କହୁଥିବା ଡିଜିଟାଲ ପ୍ରଚାର ଏକ ହାସ୍ୟାସ୍ପଦ। ଏଠିକାର ଛୁଆ ପାଠ ପଢ଼ି ପାରୁନାହାନ୍ତି, କାହାରି ପାଖରେ ମୋବାଇଲ ନାହିଁ, କେମିତି ଡିଜିଟାଲ ପ୍ରଚାର ହେଇପାରିବ? ଏଇ ଅଞ୍ଚଳରେ ଏତେ ସମସ୍ୟା ଘେରରେ ଏଇ ପିଲାମାନେ, ଏଠିକାର ଲୋକ ରହୁଛନ୍ତି, କହିଲେ ନ ସରେ। ଏ ଡିଜିଟାଲ ପ୍ରଚାର ଏକ ହାସ୍ୟାସ୍ପଦ। ଡିଜିଟାଲ ପ୍ରଚାର ନ କରିକିରି ପୂର୍ବରୁ ଯେପରି ପ୍ରଚାର ହେଉଥିଲା, ସରକାର ସେହିପରି ପ୍ରଚାର କରିବାକୁ ଦିଅନ୍ତୁ। ଆଜ୍ଞା, ମୋବାଇଲ ତ ନାଇଁ, ଏଠି ତ ନେଟୱାର୍କ ନାହିଁ, ତ ଆମେ ପାହାଡ଼ ଉପରକୁ ଯିବୁ, ତେବେ ପାଠ ପଢ଼ୁଛନ୍ତି ଛୁଆ ଗୁଡ଼ା, ମୁଁ କ'ଣ କରିବି? ହେଲେ ଆମ ଏଠି ମୋବାଇଲ ନାହିଁ, ନେଟୱାର୍କ ଭଲ କରି ଥାଏ ନାହିଁ, ତ କ'ଣ କରିବା ମୋବାଇଲ? ଗରିବ ଦୁଃଖୀ ଲୋକ, ଆଉ ଚାଷୀ ବାଡ଼ି ତ ନାଇଁ ଯେ ଏଠି କି ହଁ ଚାଷୀ ବାଡ଼ି କରିକିନା ମୋବାଇଲ ହେଲେ ଘିନି ପାରବୁ ବୋଲି। ଏଠି ଟାଙ୍ଗର ଭାଙ୍ଗଲେ ଯାଇକରି ମିଳୁଛି ପଇସା, ନାଇଁଲେ ନାହିଁ। ହେଇ ତ ନେଟୱାର୍କ ନାଇଁ ତାହେଲେ ତ କାହାର ଚିହ୍ନ କେମିତି ଜାଣିବୁ ଆପଣ? ଆର୍ ସୁବିଧା କଲେ ତ ସବୁ ଜାଣିବୁ କି ହଁ, ଏଇ ଚିହ୍ନରେ ସାର୍ ବସିଛନ୍ତି କହିକିରି। ଆର୍ ନାଇଁ ତ ଆର୍ କ'ଣ କରିବି? ବିଲକୁଲ ନେଟୱାର୍କ ଏଠି ନାହିଁ, ନେଟୱାର୍କ ସେବା ଜିରୋ। ମାନେ ମିନିମମ୍ 10-15 ବର୍ଷ ହେଲାଣି, ବହୁତ ଅସୁବିଧାର ସମ୍ମୁଖୀନ ହେଉଛନ୍ତି। ଆମେ ଜନସାଧାରଣ ଯେତେ ପ୍ରଶାସନିକ ଅଧିକାରୀଙ୍କୁ ଅବଗତ କରାଇଲେ ସୁଦ୍ଧା ସେମାନେ ତାଙ୍କର କୌଣସି ଧ୍ୟାନ ଦେଉନାହାନ୍ତି। ଏଠି ତ ନେଟୱାର୍କ ନାହିଁ, ଡିଜିଟାଲ ପ୍ରଚାର କେମିତି ହେବ? ଏମିତି ଆମେ ଡୋର୍ ଟୁ ଡୋର୍ ଯଦି, ଯେଉଁମାନେ ନିର୍ବାଚନ ରଣାଙ୍ଗନରେ ଅବତୀର୍ଣ୍ଣ ହୋଇଛନ୍ତି, ସେମାନେ ଯଦି ଡୋର୍ ଟୁ ଡୋର୍ କ୍ୟାମ୍ପେନ୍ କରିବେ, ତେବେ ଯାଇକରି ତାଙ୍କର ପ୍ରଚାର ହେଇପାରିବ। ଡିଜିଟାଲ ପ୍ରଚାରର ପ୍ରସାରର ପ୍ରଶ୍ନ ହିଁ ଉଠୁନାହିଁ। ସେଣେ ନାମାଙ୍କନ ପତ୍ର ଯାଞ୍ଚ ବେଲେ ପାତର ଅନ୍ତର ଅଭିଯୋଗ। ଏନ୍ତା ଅଭିଯୋଗ ଆନିଛନ୍ ନୂଆପଡ଼ା ଜିଲ୍ଲା ସିନାପାଲି ବ୍ଲକ ନୂଆପଡ଼ା ପଞ୍ଚାୟତର ଝନେ ଆଶାୟୀ ସରପଞ୍ଚ ପ୍ରାର୍ଥୀ। ପ୍ରାର୍ଥୀ ମମତା ବାଗ ଅଭିଯୋଗ କରିଛନ୍ ଯେ ତାକର ସାଙ୍ଗେ ପାଞ୍ଚ ଝନ ପ୍ରାର୍ଥୀ ଥିଲେ, ଝନେ ବୟସ ହେଇଥିବାନୁ କଟି ଯାଇଥିଲେ। ତିନି ଝନକର ଭିତରୁ ଦୁଇ ଝନ ଓଡ଼ିଆ ଲେଖି ପଢ଼ି ଜାନି ନାଇଁ ଥିବାର ସେ ଅଭିଯୋଗ କରିଥିଲେ। ହେଲେ ନିର୍ବାଚନ ଦାୟିତ୍ୱ ନେଇଥିବାର ଅଧିକାରୀ ଝନକ ତାକର ଅଭିଯୋଗକେ ଶୁନି ନାଇଁ ଥିବାର ସେ କହିଛନ୍। ଏନ୍ତା କି ଝନେ ପ୍ରାର୍ଥୀକର ଓଡ଼ିଆ ଲିଖାପଢ଼ା ଯାଞ୍ଚ ଲାଗିର୍ ଭିଲ୍ ସେ କହିଥିଲେ। ହେଲେ ଅଧିକାରୀ ଶୁନି ନାଇଁ ଥିବାର ମମତା ଅଭିଯୋଗ କରିଛନ୍। ଉଲ୍ଟିଆ ତାକର ନାଁ ରାଗେ କଟା ଯାଇଥିବାର ଭିଲ୍ ସେ କହିଛନ୍। ଆର ଆଡ଼େ ନୂଆପଡ଼ା ସବ୍ କଲେକ୍ଟର କହିଛନ୍ ଯେ ନିର୍ବାଚନ ଅଧିକାରୀ ଯାହା ନିଷ୍ପତ୍ତି ନେଇଛନ୍, ସେଟା ଫାଇନାଲ ନିଷ୍ପତ୍ତି ଆଏ। ନୂଆପଡ଼ା ଗ୍ରାମ ପଞ୍ଚାୟତର ଗୁଟେ ପ୍ରାର୍ଥୀ ହିସାବେ ମୁଇଁ ଏଟେ ସରପଞ୍ଚରେ ଫର୍ମ ଷ୍ଟାଣ୍ଡ ହେଇଥିଲି। ଆଉ ସେମାନେ ସମସ୍ତେ, ଆମେ କହିଲୁ ସାର୍କେ କି ଆମେ ସ୍କ୍ରୁଟିନି କରାଯାଉ, କିନ୍ତୁ ସାର୍ ମନା କଲେ। ଆଉ ସେମାନଙ୍କ ସପୋର୍ଟ ନେଲେ, ଯେନ୍ମାନେ କି ପଢ଼ି ଲେଖି ନି ଜାନନ୍, ସେମାନଙ୍କର ସପୋର୍ଟ ନେଲେ। ବାର ବାର ବାଧ୍ୟ କଲୁ। 11ରୁ 4 ବଜା ଯାଏ ଆମେ ସେଇଠି ପଞ୍ଚାୟତରେ ଏକା ବସିଥିଲୁ। ହେଲେ ସାର୍ ଆମର୍ କଥାକେ ନି ଶୁନି। ଆମର୍ ସାମ୍ନାରେ ପଢ଼ାବା ଲାଗି ବି ଆମେ କହିଲୁ, କିନ୍ତୁ ସେମାନେ ନି ପଢ଼ା ହି। ଆର୍ ଥରେ ଯେନ୍ତାକି ସେମାନେ ସ୍କ୍ରୁଟିନି କରନ୍, ସେମାନେ ସ୍କ୍ରୁଟିନି ଏଖା ନି କରି। ନାଇଁ, ସ୍କ୍ରୁଟିନି ବେଳକୁ ସେ ସମାରି ଇନକ୍ୱାରି ଯେଉଁ ଇଲେକ୍ସନ୍ ଅଫିସର ମାନେ ଆମର ଆପଏଣ୍ଟ ହେଇଥିଲେ, ବା ଜିଲ୍ଲାପାଳଙ୍କର ଇଏ ନିର୍ଦ୍ଦେଶରେ ବା ଯେଉଁ ଆମର ଇଲେକ୍ସନ୍ ଟାଇମ୍ ଭିତରେ ସେମାନେ ସେ ସ୍କ୍ରୁଟିନି ସମୟରେ ଯାହା ଯାହା ଡକୁମେଣ୍ଟ ପାଇଥିବେ, ଏନକ୍ୱାରି କରିଥିବେ। ଏନକ୍ୱାରି କରିସାରିବା ପରେ ସମାରି ଏନକ୍ୱାରିରେ ସେ ତାଙ୍କର ନିଷ୍ପତ୍ତି ନେଇଥିବେ। ସେ ନିଷ୍ପତ୍ତି ମାନେ ବଳରେ ସେ ଯେଉଁମାନଙ୍କର ପ୍ରାର୍ଥୀତ୍ୱ କାୟମ ରହିବା କଥା ରହିଥିବ, ଆଉ ଯାହାର କଟିଥିବା କଥା କଟିଯାଇ ଗାଁ ଗାଁନେ ପଞ୍ଚାୟତ ରାଜନୀତି। ଭିନ୍ ଭିନ୍ ନେତା ନିଜର ଷ୍ଟ୍ରାଟେଜି ନେଇକରି ନିର୍ବାଚନ ମଇଦାନକେ ଉତରିଛନ୍। ସଭେ ନିଜର ନିଜର କଥା କହୁଛନ୍, କିଏ କେତେ ସଫଲ ହେବା ଜିତ୍ ଉତାରୁ। ହେଲେ ଇହାଦେ ଭିଲ୍ କେତନି ଗାଁ ରହିଛେ ଯେନୁ ଯୋଜନା ତ ଦୂରର କଥା, ମୌଲିକ ସୁବିଧା ଭିଲ୍ ସାତ ସପନ। ନିର୍ବାଚନ ଆଘନୁ କାଣା ରହିଛେ ଭୋଟରକର ମୁଡ୍, କାଣା ରହିଛେ ଆପତ୍ତି ଅଭିଯୋଗ, ସେ ବାବଦେ ବଲାଙ୍ଗୀର ସଦର ବ୍ଲକ ପ୍ରତାପପୁର ଗାଁନୁ ଜହ ସୂଚନା ଦେଉଛନ୍ ଆମର ବଲାଙ୍ଗୀର ପ୍ରତିନିଧି ଘଟେଶ୍ୱର ମିଶ୍ର। ଫେର୍ ଥରେ ପଞ୍ଚାୟତ ନିର୍ବାଚନ ଆସିଛେ, ଗାଁ ଗାଁରେ ସରଗରମ ରାଜନୀତି। ଗାଁ ମାନକୁ ନେତାମାନେ ଆସୁଛନ୍, ଯେନ୍ମାନେ ପ୍ରାର୍ଥୀ ହେଇଛନ୍, ସେମାନେ ଆସିକରି ବହୁତଟେ ପ୍ରତିଶ୍ରୁତି ଦଉଛନ୍। ହେଲେ ଆପଣ ଦେଖିପାରୁଥିବେ, ଆମେ ଇହାଦେ ଅଛୁଁ ବଲାଙ୍ଗୀର ସଦର ବ୍ଲକର ପ୍ରତାପପୁର ଗାଁନ। ଗାଁରେ ଦେଖୁନ୍, ଇଟା ହଉଛନ୍ ଫୁଲତୁଲି, ଯେ କି ତାକର ଘରର ଅବସ୍ଥା ଦେଖୁନ୍, ମାଏଟ୍ ଘର୍ ହେଇଛେ, ପଲିଥିନ୍ ଢପା ହେଇଛେ। ଇହାଦେ ତକ୍ ସରକାରୀ ଯୋଜନାରେ ନା ବିଜୁ ପକ୍କା ଘର୍ ମିଲିଛେ, ନା ପ୍ରଧାନମନ୍ତ୍ରୀ ଆବାସ ମିଲିଛେ। ତୁମକୁ କିଛି ଘର୍ ନାଇଁ ମିଲବା? ନାଇଁ ଘର୍ ମିଲବାର୍, ସବୁ ଧୁଆଁ ଧୁପା କରୁଛନ୍, ନରଦୁଛୁଁ ପଞ୍ଚାୟତକେ, କାହିଁର୍ ଘର୍, କାହିଁର୍ ଦୁଆର୍ କିଛି ନି, ଭତ୍ତା ନି, କିଛି ନି। ଶୂନ୍ୟ ଆମେ ଇଟା ଅଛୁଁ, ନରଦି ନରଦି ଧୁଆଁ ଧୁପା ହେଇଯାଉଛୁଁ, କାହିଁର୍ ଘର୍ ଦୁଆର୍ କିଛି ନି ଦେବାର୍, ପଟା ଘୁରା ଅଛୁଁ। ଯେନ୍ ଯାଏସ ପଞ୍ଚାୟତକେ, ବ୍ଲକକେ ଯାଏସ, ପଇସା ପୁସି ମାଗସନ୍ କେଁ ଘର୍ ଲାଗି? ହଁ, ପଇସା ବି ମାଗସନ୍, ହତା ଦିଅ ଲାଞ୍ଚ କୁଞ୍ଚ ବୋଲଛନ୍, ଛୁଚାଟା। ତମକୁ ଘର୍ ଦୁଆର୍ କିଛି ନାଇଁ ମିଲବା? ନାଇଁ ମିଲବାର୍ ଆଜ୍ଞା। କେନ୍ତା କାଣା ହଉଛେ? ଆଜ୍ଞା, କେତେ ଥର ମୁଇଁ ଆପ୍ଲାଏ କରି କରି, ଆପ୍ଲାଏ କରି କରି, ବ୍ଲକକେ ଯାଇକରି, ଆମର୍ ପଞ୍ଚାୟତକେ ଯାଇକରି, କେତେ ଥର ଲେଖା ପଢ଼ା କରୁଛେଁ, ଆର୍ କେତେଟା ଫରମ୍ ମାନେ ଗଲେ ଭରି ଭରି କରି ମତେ ବିରକ୍ତି ଲାଗିଗଲାନ। ଘର୍ ଦୁଆର୍ ମତେ ନାଇଁ ମିଲବାର୍। ତ ବାକି କେନ୍ତା କରବ ଭୋଟ, କେନ୍ତା ଲୋକକେ ଭୋଟ ଦେବ ଏଇଥର? ଯେ ଭଲ୍ କାମ୍ କରବା ଆଜ୍ଞା, ତାହାକେ ଭୋଟ ଦେମୁ। ଆରୁ ଏନ୍ତା ପ୍ରତିଶ୍ରୁତି ଖାଲି ଦଉଥିବେ, ଆର୍ ସେନ୍ତା ଲୋକକେ କାଁ ବୋଲିକରି ଭୋଟ ଦେମୁ ଆମେ? ତ ଦେଖୁନ୍, ଇଥର ସଜାଗ ହେଇଛନ୍ ଯେ ସବୁଥର ଖାଲି ପ୍ରତିଶ୍ରୁତି ଦେଇକରି ଯେନ୍ ଠକା ଠକି ଆରୁ ନାଇଁ ଚଲେନ, ଯେ କାମ୍ କରବା ସେନ୍ତା ଲୋକକେ ଭୋଟ ଦେମୁ ବୋଲି କହୁଛନ୍। ତୁମେ ଭତ୍ତା ନାଇଁ ପାଇବାର୍? ନାଇଁ ପାଇବାର୍ ମୁଇଁ। କେତେ ବରଷ ହେଲାନ ତମକୁ ଯେ? ଅଧିକା ହେଲାନ? ଅଧିକା ହେଲାନ, 60 ହେଲାନ। ଦେଖୁନ୍, ଖାଲି ଘର୍ ନାଇଁ, ସେ ଭତ୍ତା ବି ନାଇଁ ପାଇବାର୍। ଆରୁ ଇନ ଦେଖି ପାରୁଥିବେ ଯେ ଇମାନଙ୍କର ଛେଲ୍ ବି ରଖିଛନ୍, ହେଲେ ଯେନ୍ ମନରେଗା ଯୋଜନା ହେଲା, ବିଭିନ୍ନ ଯୋଜନାରୁ ଛେଲ୍ ଗୁହାଲ ବି ମିଲବାର୍ କଥା, ସେଟା ପାଉଛନ୍ କି ନି ପଚରାମା। ଛେଲ୍ ଗୁହାଲ, ଗାଏ ଗୁହାଲ ପାଉଛ କିଛି? କିଛି ନି ପାଇବାର୍ ଆଜ୍ଞା। ହେଟା ବି ଆପ୍ଲାଏ କରି କରି ଅଥା ହେଇଗଲୁ ନା, କିଛି ନି ପାଇବାର୍। ପଞ୍ଚାୟତ ନିର୍ବାଚନ ହେଲେ ନେତାମାନେ ଆଉଛନ୍, ପ୍ରତିଶ୍ରୁତିର ପାହାଡ଼ ସୃଷ୍ଟି କରୁଛନ୍, ହେଲେ ଜିତି ଗଲା ପରେ କିଛି କାମ ନାଇଁ କରବାର୍। ତ ଇଥର ଯେନ୍ ନିର୍ବାଚନ ହେଇଛେ, ଲୋକମାନେ ସଚେତନ ହେଇଛନ୍ ଆରୁ ଏନ୍ତା ଲୋକକେ ଭୋଟ ଦେବେ ଯେ କି କାମ କରିପାରୁଥିବା। ବଲାଙ୍ଗୀର ପ୍ରତାପପୁରନୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି। ତ୍ରିସ୍ତରୀୟ ପଞ୍ଚାୟତ ନିର୍ବାଚନ ଲାଗି ଇହାଦେ ପ୍ରାର୍ଥୀମାନକୁ ଚିହ୍ନା ମିଲଲା ଉତାରୁ ଜୋରଦାର ଚାଲିଛେ ପ୍ରଚାର ପ୍ରସାର। ଭୋଟରକୁ ନିଜର ସପକ୍ଷନେ କରବାରକେ ପ୍ରଚାର ଚଲେଇଛନ୍ ପ୍ରାର୍ଥୀ। ଘରକେ ଘର ବୁଲି ପ୍ରଚାର କରୁଛନ୍ ସରପଞ୍ଚ, ସମିତି ସଭ୍ୟ ଆର୍ ୱାର୍ଡ ମେମ୍ବର ପ୍ରାର୍ଥୀ। କୋଭିଡ କଟକଣା ମାନି ଡୋର ଟୁ ଡୋର ପ୍ରଚାର କରିଛନ୍ ପ୍ରାର୍ଥୀ। ଆମେ ଅଲଗା ଖବରକେ। କୋଭିଡ ସଂକ୍ରମଣ ଲାଗି ବନ୍ଦ ଥିବା ବୁର୍ଲା ଭୀମସାରର ମେଡିକାଲ ଛାତ୍ରଛାତ୍ରୀଙ୍କର ପରୀକ୍ଷା ଏବାର 31 ତାରିଖନୁ ମୂଲ ହେବା। ଏନେ ସୂଚନା ଦେଇଛନ୍ ସମ୍ବଲପୁର ୟୁନିଭର୍ସିଟିର ଭିସି। ସକାଲର 10ନୁ ବେଲାର ତକ୍ 1 ବଜେ ତକ୍ ହେବା ଇ ଏକ୍ଜାମ। ପହଲା ଦିନ ଆନାଟୋମି ପେପର 2 ଏକ୍ଜାମ ହେବା। ଇ ପରୀକ୍ଷା ଫେବୃଆରୀ 11 ତକ୍ ଚାଲବା। ଡିସେମ୍ବର ମାସର ଶେଷ ବେଲକେ ବୁର୍ଲା ଭୀମସାରନେ ଛାତ୍ରଛାତ୍ରୀଙ୍କର ଭିତରେ କୋଭିଡ ସଂକ୍ରମଣ ବଢ଼ି ଚାଲବାର ଲାଗି ସେମାନେ ପରୀକ୍ଷାକେ ବନ୍ଦ କରବାରକେ ଡିନ୍ ଆର୍ ଡାଇରେକ୍ଟରକୁ ଅନୁରୋଧ କରିଥିଲେ। କେତନି ଛାତ୍ରଛାତ୍ରୀ କୋଭିଡ ସଂକ୍ରମିତ ହେଇ ଆଇସୋଲେସନରେ ରହଲା ଉତାରୁ ଛାତ୍ରଛାତ୍ରୀମାନେ ସମ୍ବଲପୁର ୟୁନିଭର୍ସିଟିର ଭିସିକୁ ଭେଟି କରି ଏକ୍ଜାମ ଘୁଚାବାରକେ ନିବେଦନ କରିଥିଲେ। तो अभी उन्होंने जब हमारे से पोस्टपोन करने का कहा था, तो साथ के साथ उन्होंने हमें डेट दे दी थी कि किस डेट से वो एग्ज़ाम शुरू करवाएंगे। तो एक डेट आई थी 30-31 की, तो हमने 30 या 31 से वो पहला पेपर रखा है और दूसरी जो डेट है, वो है 2 फरवरी से। और हमने एक एक दिन का गैप दिया है और कोशिश किया है कि दोनों एग्ज़ाम जो है 15 तारीख से पहले पहले ख़त्म हो जाएं, क्योंकि जो नेशनल काउंसिल फॉर मेडिसिन है, उन्होंने ये गाइडलाइंस दिया है कि 15 फरवरी तक आपके सारे एग्ज़ाम पूरे हो जाने चाहिए और उसके बाद जो है प्रैक्टिकल जो भी उनके वाइवा वगैरह हैं, वो कंप्लीट करके आप जो है विदिन 5 डेज़, मतलब विदिन फरवरी हमें जो है रिज़ल्ट डिक्लेयर करना होगा। ଅଦିନିଆ ବର୍ଷା ନୂଆପଡ଼ା ଜିଲ୍ଲାର ଚନା ଚାଷୀଙ୍କର ଲାଗି ବଢ଼ିଛେ ଚିନ୍ତା। ଲଗାତାର ବର୍ଷା ହେଲା ଉତାରୁ ଚନା, ମୁଗ, ମସୁରୀ ମେତାର ଫସଲ ବରବାଦ ହେଇଛେ। ଖେତେ ପାଏନ୍ 2 ଫୁଟନୁ ଜହ ଜମିକରି ପାଏନ୍ ନାଇଁ ଛାଡ଼ବାରନୁ ଚାଷୀର ମୁଡ଼େ ଇହାଦେ ଚଡ଼କ ପଡ଼ିଛେ। ନୂଆପଡ଼ା ଜିଲ୍ଲାର ଉଲଭା ଗାଁ କେତନେ ଚାଷୀ ଡାଲି ଫସଲ ଚାଷ କରିଥିଲେ। ଖେତେ ପାଏନ୍ ପଶି ଯିବାନୁ ଇହାଦେ କେନ୍ତେ ଲୁନ୍ ସୁଝବେ ସେ ନେଇ ଚିନ୍ତାନେ ରହିଛନ୍ ଚାଷୀ। ଜିଲ୍ଲାର 100ଟା ପଞ୍ଚାୟତର 312ଟା ଗାଁ ଚାଷୀ ଦାଇଲ ଫସଲ ଚାଷ କରିଥିଲେ। ହେଲେ ଅଦିନିଆ ବର୍ଷା ଲାଗି 15,588 ହେକ୍ଟର ଜମିର ଫସଲ ବରବାଦ ହେଇଥିବା ଡିଏଓ କହିଛନ୍। ରିପୋର୍ଟ ସରକାରକୁ ଦିଆହେଇଛେ, ସେ ହିସାବେ ଚାଷୀଙ୍କୁ ଭରଣା ଦିଆଯିବା ବୋଲି ନୂଆପଡ଼ା ଡିଏଓ ସୂଚନା ଦେଇଛନ୍। ମୁଇଁ ଚନା ଚାଷ୍ ହଉଛେ ଆଜ୍ଞା 2 ଏକର୍, ଆର୍ ମୁଗ୍ କରିଥିଲି ଆଜ୍ଞା 3 ଏକର୍, ମୁଗ୍ ଆର୍ ମୁସ୍ରି। ସବୁ ପାଣି ମାରିଦେଲା ଆଜ୍ଞା, ସବୁ ପୁରା ଆଁଠେ ପାଣି ଭରିଗଲା। ତାଙ୍କେ ବ୍ୟବସ୍ଥା କରି ଦେଖଲୁ, ପାଣିର ବ୍ୟବସ୍ଥା ସପ୍ତାହ ଗୋଟେ ମାରିଦେଲା ଆଜ୍ଞା, ସବୁ ଚନା ମୁସ୍ରି ସବୁ କୁହିଗଲା। ଲାଖ୍ ବଡ଼ି କରି କରି ବୁନିଥିଲୁ, ବିହନ ବି ନାଇଁ ଥାଇ, ଗଲା ବର୍ଷ ବି ହେନ୍ତା ହେଇଗଲା, ଇ ବର୍ଷ ବି ହେନ୍ତା ହେଇଗଲା ଆଜ୍ଞା, ଆମର୍ ବହୁତ କ୍ଷତି ହେଇଗଲା। ଆମର୍ କିଛି ଗୋଟେ ସରକାର ଶୁନବେ ବୋଲିକରି ଆପଣକେ ଏଟା କରିଛୁଁ ଆଜ୍ଞା। ମୁଗ୍ ଆରୁ ମୁସ୍ରି ଚାଷ୍ କରିଥିଲି ଆଜ୍ଞା, ବିହନ କିଣି କରି କରିଥିଲି ଆଜ୍ଞା ମୁଇଁ, ଆରୁ ବର୍ଷା ହେବାର୍ ଯୋଗୁଁ ଏକା ସବୁ କ୍ଷତି ହେଇଯାଇଛେ। ସେନ କିଛି ଗୋଟେ ସରକାର ଆମକେ ଅନୁଦାନ ଚାହୁଁଛୁ। ଆମର ମୁଗ, ବିରି, ବୁଟ୍ରା ଏବଂ ପିଆଜ ଏ ସମସ୍ତ ଫସଲ ଆଉ ଯେଉଁଟା ଖାଲୁଆ ଜାଗା ମାନଙ୍କରେ କରିଥିଲେ, ସେ ପାଣି ସବୁ ଡ୍ରେନ୍ ଆଉଟ୍ ହେଇପାରିଲାନି। ଯେହେତୁ ଅଧିକାଂଶ ଜାଗା ହେଉଛି ଆମର ହେଭି ସଏଲ୍ ଏବଂ ଡ୍ରେନେଜ୍ ଫେସିଲିଟି ଚାଷୀ ଭାଇମାନେ ଠିକ୍ ଭାବରେ କରିନଥିଲେ। ଏ ଯେଉଁ କଣ୍ଟିନ୍ୟୁଅସ୍ 3-4 ଦିନ ବର୍ଷା ହେଲା ଆଉ ପାଣି ଜମି ରହିବା ଦ୍ୱାରା ସେଇ ଫସଲ ବିଶେଷ କରି କ୍ଷତିଗ୍ରସ୍ତ ହେଇଛି ଏବଂ ତାକୁ ଆମେ ଗୋଟେ ହିସାବ କରିକି ଆମ ଡିପାର୍ଟମେଣ୍ଟ ତରଫରୁ ପାଖାପାଖି 15,588 ହେକ୍ଟର ଆମେ ରିପୋର୍ଟ କରିଛୁ ସରକାରଙ୍କୁ ଏବଂ ସରକାର ତାଙ୍କୁ ଯାହା ବିଚାର କରିବେ ପରବର୍ତ୍ତୀ ଷ୍ଟେପ୍ ନେବା ପାଇଁ, ସେଇ ହିସାବରେ ଚାଷୀ ପାଇଁ ସାହାଯ୍ୟ କ'ଣ ମିଳିବ, ସେ ସରକାର ଯାହା ଡିସାଇଡ଼୍ କରିବେ ସେଇଟା ହିଁ ହେବ। ବିଶ୍ରା ଆର୍ ବମ୍ବୁଆ ରାସ୍ତାନେ ଦେଖବାର୍କେ ମିଲିଛେ ମାଓ ପୋଷ୍ଟର। ସେ ପୋଷ୍ଟରନେ ମାଓ ନେତା ପ୍ରଶାନ୍ତ ବୋଷ ଆର୍ ତାକର୍ ସ୍ତ୍ରୀକୁ ପୁଲିସ ଜଲଦି ଜେଲନୁ ଖଲାସ କରୁ ବୋଲି ଦାବି କରିଛେ ସଂଗଠନ। ଇହାଦେ ପୁରା ଝାଡ଼ଖଣ୍ଡନେ ମାଓ ସଂଗଠନ ତରଫୁ ବନ୍ଦ ଡାକରା ଦିଆଯାଇଛେ। ସିଆରପିଏଫର 119 ବାଟାଲିୟନ ଆର୍ ପୁଲିସ ତରଫୁ ଚାଲିଛେ ତଲାସି। ତେବେ ଶ୍ରୀମନ୍ଦିର ଖୋଲିବା ନେଇକି ଜିଲ୍ଲାପାଳ ପ୍ରେସମିଟ୍ କରିଛନ୍ତି, ସିଧାସଳଖ ଆସନ୍ତୁ ଦେଖିବା। ସେ ମିଟିଂରେ ସବୁ ସେବାୟତ ମାନେ ତାଙ୍କର ମନ୍ତବ୍ୟ ରଖିଲେ। ଔର୍ ସବୁ ଅଫିସିଆଲ୍ସ ମାନେ ରଖିଲେ, ସମସ୍ତେ ଏକମତ ଥିଲେ କି ବର୍ତ୍ତମାନ ଆମର ଯୋଉ କୋଭିଡ ସିଚୁଏସନକୁ ଦେଖି କରିକେ ଔର୍ ପୁରୀର ଯୋଉ ଲାଇଭଲିହୁଡ ସିଚୁଏସନକୁ ଦେଖି କରିକେ ଗୁଟେ ବାଲାନ୍ସ ହିସାବରେ ଆମକୁ ଆଗକୁ ଯିବା କଥା। ଔର୍ ଯୋଉ ଭକ୍ତମାନଙ୍କର ଯୋଉ ଇଚ୍ଛା ରହୁଛି ଔର୍ ପୁରୀର ଯୋଉ ଇକୋନୋମି ରହୁଛି ଔର୍ କୋଭିଡର ଯୋଉ ବର୍ତ୍ତମାନ ସିଚୁଏସନ ଅଛି, ଏଇ ସବୁର ଗୁଟେ ବାଲାନ୍ସ ହିସାବରେ ଆଉଟଲୁକ୍ ଆମକୁ ନେବାକୁ ପଡ଼ିବ। ତ ସମସ୍ତଙ୍କର ସହମତିରେ ଏଇ ଡିସିଜନ ନିଆଗଲା କି 1st of ଫେବୃଆରୀରୁ ଆମର ଟେମ୍ପଲ ଆମେ ଓପନ୍ କରିବା ଭକ୍ତମାନଙ୍କର ଦର୍ଶନ ପାଇଁ। ଔର୍ ଅନ୍ୟ ଯୋଉ ଇମ୍ପୋର୍ଟାଣ୍ଟ ନିଷ୍ପତ୍ତି ରହିଲା କି ପ୍ରତ୍ୟେକ ରବିବାର ଦିନ ଯେମିତି ଆଗରୁ ମନ୍ଦିରକୁ ସାନିଟାଇଜ କରିବା ପାଇଁ ବନ୍ଦ ରଖାଯାଉଥିଲା, ସେମିତି ବନ୍ଦ ରଖାଯିବ। ଔର୍ ଟେମ୍ପଲ ଓପନିଂ ଔର୍ କ୍ଲୋଜିଂର ଟାଇମ୍, ଯୋଉ ଆମର ନାଇଟ୍ କର୍ଫ୍ୟୁ ଅର୍ବାନ ଏରିଆରେ ରହୁଛି, ସେ ଅନୁସାରେ ଡିଟେଲ୍ଡ SOPରେ ବାହାରିବ। ସିମିଲାରଲି ଯୋଉ କୋଭିଡର କିନ୍ତୁ ଯାହା ଯାହା କଟକଣା ରହିବା କଥା, ଯେହେତୁ କୋଭିଡ ବର୍ତ୍ତମାନ ବି ସିଗ୍ନିଫିକେଣ୍ଟ କଣ୍ଡିସନରେ ଆମର ଜିଲ୍ଲାରେ ଅଛି, ଔର୍ କୋଭିଡ ଫ୍ୟୁଚରରେ ଔର୍ କଣ୍ଡିସନ ଡିଟେରିଓରେଟ୍ ନା କରୁ, ସେଥିପାଇଁ କୋଭିଡର ଆପ୍ରୋପ୍ରିଏଟ୍ ବିହେଭିୟର ଇମ୍ପ୍ଲିମେଣ୍ଟ କରିବା ପାଇଁ ବି ଡିଟେଲ୍ଡ ଗାଇଡଲାଇନ୍ ଆମର SOPରେ ଆସିବ। ସାର୍, ଆକ୍ଚୁଆଲି ଆର୍ଥିକ ପରିସ୍ଥିତି ପାଇଁ ଖୋଲାଯିବ ନା ଯୋଉ ସୁରକ୍ଷାକୁ? ନାଇଁ, ଯେମିତି ମୁଁ କହିଲି, ଆମକୁ ଇକୋନୋମି ଔର୍ କୋଭିଡ ଔର୍ ଯୋଉ ଦର୍ଶନ ବ୍ୟବସ୍ଥାର ଗୁଟେ ବାଲାନ୍ସ ହିସାବରେ କରିବାକୁ ପଡ଼ିବ। ଔର୍ ସମସ୍ତେ ଏକମତ ଥିଲେ କି ଟେମ୍ପଲକୁ ଖୋଲିଦେବା କଥା, କିନ୍ତୁ କୋଭିଡର ଯୋଉ ପ୍ରୋଟୋକଲ ରହୁଛି, ସେଟାକୁ ଷ୍ଟ୍ରିକ୍ଟଲି ଏନଫୋର୍ସ କରିକି ଖୋଲିବା କଥା। ଚାରି ଦ୍ୱାର ଖୋଲିବ ନା, ଚାରି ଦ୍ୱାର ଖୋଲିବ କି ସାର୍ ଦି ଦ୍ୱାର? ଯେମିତି ଆମର ଆଗରୁ ଆମେ କରୁଥିଲୁ, ୱେଷ୍ଟ ସାଇଡ୍ ଗେଟ୍‌ରେ ଲୋକାଲ ଟାଉନ୍ ଲୋକଙ୍କର ଦର୍ଶନ ବ୍ୟବସ୍ଥା ଆମେ କରିବୁ, ଔର୍ ଯୋଉ ଇଷ୍ଟ ଗେଟ୍‌ରେ ଅନ୍ୟ ପିଲଗ୍ରିମ୍ ମାନଙ୍କର ପାଇଁ ଆରେଞ୍ଜମେଣ୍ଟ କରାଯିବ। ଆଉ ଅଧିକ ନୂଆ କଟକଣା କ'ଣ ରହିବ? ରହିବ ସାର୍, ଡବଲ ଡୋଜ୍ ଭ୍ୟାକ୍ସିନ୍ ନା ବୁଷ୍ଟର ଡୋଜ୍ ଏବେ? ସେ ବର୍ତ୍ତମାନ ଡିଟେଲ SOP ଆଜି ରାତି ନହେଲେ କାଲି ମର୍ଣ୍ଣିଂରେ ବାହାରିଯିବ। ଆପଣମାନେ, ସେ SOP ବାହାରିଲା ପରେ ମୁଁ କହିଦେବି। ସାର୍, ଯୋଉ ଅକେଜନ ରହିବ, ଯେମିତି ସରସ୍ୱତୀ ପୂଜା ରହିଛି, ପଦ୍ମବେଶ ରହିଛି, ଆମର ଯୋଉ ମେନ୍ ନିଷ୍ପତ୍ତି ରହିଲା କି ମ୍ୟାକ୍ସିମମ୍ ବଡ଼ ବଡ଼ ପର୍ବରେ ବି ଆମେ ଟେମ୍ପଲକୁ ଖୋଲା ରଖିବା, କିନ୍ତୁ ଯୋଉଠି ବହୁତ ଗହଳିର ସମ୍ଭାବନା ରହୁଛି, କେବଳ ସେ ସିଚୁଏସନରେ ଟେମ୍ପଲକୁ ଆମେ ଦର୍ଶନ ପାଇଁ ବନ୍ଦ ରଖିବୁ। ବଟ୍ ଏମିତି ପ୍ରତ୍ୟେକ ପର୍ବରେ ବନ୍ଦ ରଖିବା ଉଚିତ ନୁହେଁ, ଔର୍ ଆଜ୍ ଫାର୍ ଆଜ୍ ପସିବଲ୍ ଆମେ ଟେମ୍ପଲକୁ ଖୋଲା ରଖିବା। ସାର୍, କୋଉ କୋଉ ପର୍ବରେ ବନ୍ଦ ରହିବ? ସେ ଡିଟେଲ ଗାଇଡଲାଇନ୍, ଡିଟେଲ ଫେଷ୍ଟିଭାଲର ଯୋଉ ଲିଷ୍ଟିଂ ହେଇଛି, ଆମର SOPରେ ସେଟା ରହିବ, ସେଟା କାଲି ଭିତରେ ବାହାରିଯିବ। ଆପଣ ସେଟାକୁ ଆମେ ତାପରେ ସାର୍, ଗୋଟେ ଜିନିଷ ହଉଛି, ଆପଣ ଯୋଉ RT-PCR ଓ ଟୀକା ପ୍ରମାଣପତ୍ର, ସେଟା ବହୁତ ଫେକ୍ ହଉଛି, କାରଣ ଆମର ମୋଟାମୋଟି ଯୋଉ ନିଷ୍ପତ୍ତି ହେଇଛି କି ଟେମ୍ପଲକୁ ଖୋଲିବା, କିନ୍ତୁ କୋଭିଡ ପ୍ରୋଟୋକଲ ଫଲୋ କରିକି ଖୋଲିବା। କିନ୍ତୁ ସେ କୋଭିଡ ପ୍ରୋଟୋକଲରେ ଏକ୍ଜାକ୍ଟଲି କ'ଣ ରହିବ, ସେଟା SOP ଆସିଲା ପରେ ଆମେ କାଲି ଆପଣଙ୍କୁ ଜଣାଇଦେବୁ। ସାର୍, କେତେ ସେବାୟତ ବୁଷ୍ଟର ଡୋଜ୍ ନେଇ ସାରିଲେଣି ଏ ଯାବତ ଏବଂ ଯୋଉ ପ୍ରାଥମିକତା ଭିତ୍ତିରେ ଯୋଉ ବୁଷ୍ଟର ଡୋଜ୍ ବ୍ୟବସ୍ଥା ହେଇଛି? ବୁଷ୍ଟର ଡୋଜ୍ ବର୍ତ୍ତମାନ ଆମର ଆରାଉଣ୍ଡ 200-300 ସେବାୟତ ନେଇଯାଇଛନ୍ତି, ଯେହେତୁ 9 ମନ୍ଥସର ସେଠି ଟାଇମ୍ ରେଷ୍ଟ୍ରିକ୍ସନ୍ ରହୁଛି। ତ ଯୋଉମାନେ ବି ଏଲିଜିବଲ୍ ଅଛନ୍ତି, ସେମାନଙ୍କୁ ଆମେ ସାଙ୍ଗେ ସାଙ୍ଗେ ଇନଭାଇଟ୍ କରିକି ବୁଷ୍ଟର ଡୋଜ୍ ଦେଇ ଦଉଛୁ। ଔର୍ ଯେହେତୁ ବର୍ତ୍ତମାନ 1 ତାରିଖରୁ ଟେମ୍ପଲ ଦର୍ଶନ ପାଇଁ ଖୋଲିବ, ଆମେ ଏଇ ବୁଷ୍ଟର ଡୋଜ୍ ବ୍ୟବସ୍ଥାକୁ ଆହୁରି ଆକ୍ସେଲରେଟ୍ କରିବୁ ଔର୍ ଚେଷ୍ଟା କରିବୁ କି ଆଜ୍ ମେନି ସେବାୟତ ଆଜ୍ ପସିବଲ୍ ସେମାନେ ବୁଷ୍ଟର ଡୋଜ୍ ନେବେ। ସାର୍, ଯୋଉମାନେ କିଓସ୍କରେ ରହିବେ, ଯୋଉ କର୍ମଚାରୀମାନେ, ସେମାନେ ଲୋକଙ୍କ ସଂସ୍ପର୍ଶରେ ଆସିବେ, ତ କିଓସ୍କରେ ଯୋଉ କାଉଣ୍ଟର ବସିବେ, ସେମାନଙ୍କ ପାଇଁ କ'ଣ, ଯୋଉ YBP ମାନେ ଯୋଉ ସହଯୋଗ କରୁଛନ୍ତି, ସେମାନଙ୍କ ପାଇଁ ମଧ୍ୟ ନାଇଁ, ଡେଫିନେଟଲି, ଯୋଉମାନେ ବି ଟେମ୍ପଲ ଅଫିସିଆଲ୍ସ ଅଛନ୍ତି ବା ଟେମ୍ପଲର ଦର୍ଶନ ବ୍ୟବସ୍ଥା ସାଙ୍ଗରେ ଜଡ଼ିତ ଅଛନ୍ତି, ଆମେ ଚେଷ୍ଟା କରିବୁ that all of them get booster dose vaccination. ଯୋଉମାନେ କହୁଥିଲେ ନୀତିକାନ୍ତି ପ୍ରଭାବିତ ହେବ ବୋଲି, ଯୋଉ ସେବାୟତ ମାନେ କହୁଥିଲେ, ତାହେଲେ ସେମାନେ ଏବେ ମାନିଲେ? ନୀତିକାନ୍ତି ଆଉ ନାଇଁ, ବର୍ତ୍ତମାନ ଆଜିର ମିଟିଂରେ ସମସ୍ତେ ଏକମତ ଥିଲେ କି ଆମକୁ ଗୋଟେ ବାଲାନ୍ସ ଆଟିଟ୍ୟୁଡ୍ ନେବାକୁ ପଡ଼ିବ ଇକୋନୋମି ଔର୍ କୋଭିଡ ଭିତରେ ଔର୍ ଦର୍ଶନ ଭିତରେ। ତ that is why this decision has been made with consensus of everybody involved. କିନ୍ତୁ ସାର୍, ଯେତେବେଳେ ବନ୍ଦ ହେଇଥିଲା, ସେ ସମୟରେ ବି ଦୈନିକ ସଂକ୍ରମଣ 100ରୁ ଉର୍ଦ୍ଧ୍ୱ ଥିଲା, ଏବେ ବି 100ରୁ ଉର୍ଦ୍ଧ୍ୱ ରହିଛି। ନାଇଁ, ବର୍ତ୍ତମାନ ସେ ସମୟରେ ଗୋଟେ ରାଇଜିଂ ଟ୍ରେଣ୍ଡ ଆମେ ଦେଖୁଥିଲୁ। ଡେଲି ଆମର କେସେସ୍ ସଂଖ୍ୟା ବହୁତ ତେଜିରେ ବଢ଼ୁଥିଲା ଔର୍ we did not no କି ଫ୍ୟୁଚରରେ କ'ଣ ଅଛି। ବର୍ତ୍ତମାନ ଆମେ ଟ୍ରେଣ୍ଡ ଜାଣିଛୁ ଔର୍ ବାଲାନ୍ସ ଦୃଷ୍ଟିରୁ ଆମେ ଏଟା କରିଛୁ। Thank you. Swargadwar sir, Swargadwar କଥା। ସ୍ୱର୍ଗଦ୍ୱାର ସାର୍ କହିଦିଅନ୍ତୁ। ସ୍ୱର୍ଗଦ୍ୱାର କଟକଣା ହଟିବା ଉପରେ। ଗତକାଲି ଆମେ ସ୍ୱର୍ଗଦ୍ୱାର ସେବା ସମିତିରେ ଗୋଟେ ନିଷ୍ପତ୍ତି ନେଇଛୁ କି ଗତକାଲିଠୁ ଯୋଉ ଆଗରୁ ଯୋଉ କଟକଣା ରହୁଥିଲା କି କେବଳ ପୁରୀ ଡିଷ୍ଟ୍ରିକ୍ଟର ନନ୍ କୋଭିଡ ଡେଥ୍ କେସେସର କ୍ରିମେସନ୍ ସ୍ୱର୍ଗଦ୍ୱାରରେ ହେଇପାରିବ, ସେଟାକୁ ଆମେ ଉଠାଇ ଦେଇଛୁ। ବର୍ତ୍ତମାନ ପୁରୀ ବାହାରର ଲୋକମାନେ, ଯେଉଁମାନେ ନନ୍ କୋଭିଡ ଡେଥ୍ କେସେସ୍ ଅଛନ୍ତି, ସେମାନେ on production of proper document ଆମେ ତେବେ ଆପଣମାନେ ଦେଖୁଥିଲେ ସିଧାସଳଖ ଛତିଶା ନିଯୋଗ ବୈଠକ ପରେ ପୁରୀ ଜିଲ୍ଲାପାଳ ସମର୍ଥ ବର୍ମା ସୂଚନା ଦେଉଥିଲେ, ଫେବୃଆରୀ 1ରୁ ଖୋଲିବ ଶ୍ରୀମନ୍ଦିର ଏବଂ ଜଗା ଦର୍ଶନ ସର୍ବସାଧାରଣଙ୍କ ପାଇଁ ପୂର୍ବ ଭଳି ଖୋଲାଯିବ। ତେବେ ଶ୍ରୀମନ୍ଦିର ଖୋଲିବା ନେଇ କିନ୍ତୁ ଏସ୍ଓପି ରହିବ, ଯାହାକି ସମ୍ପୂର୍ଣ୍ଣ ଡିଟେଲ ଗାଇଡଲାଇନ୍ ଆଜି ରାତି ସୁଦ୍ଧା ମିଳିବ। ତଥାପି ଯାହା ସୂଚନା ଦେଉଥିଲେ ଜିଲ୍ଲାପାଳ ଯେ ରବିବାର ଦିନ ସାନିଟାଇଜ ପାଇଁ ବନ୍ଦ ରହିବ, କିନ୍ତୁ କୋଭିଡ ପ୍ରୋଟୋକଲକୁ ନଜରରେ ରଖିକି ଫେବୃଆରୀ 1ରୁ ଶ୍ରୀମନ୍ଦିର ଖୋଲାଯିବ। ତେବେ ଯାହା ଆଗାମୀ ସୂଚନା ରହିବ କୋଭିଡକୁ ନେଇକି, କାରଣ ବର୍ତ୍ତମାନ ମଧ୍ୟ କୋଭିଡର ସ୍ଥିତି ବଢ଼ୁଛି, କିନ୍ତୁ ଲାଇଭଲିହୁଡ୍, ଇକୋନୋମି ଏବଂ ପୁରୀର ଜଗା ଦର୍ଶନକୁ ନଜରରେ ରଖିକି ପୁଣି ଥରେ ଜିଲ୍ଲାପାଳ ନେଇଛନ୍ତି, ପୁରୀ ଜିଲ୍ଲା ପ୍ରଶାସନ ଯାହା ନିଷ୍ପତ୍ତି ନେଇଛନ୍ତି, ଫେବୃଆରୀ 1ରୁ ଜଗା ଦର୍ଶନ ପୁଣି ସର୍ବସାଧାରଣଙ୍କ ପାଇଁ ହେବ। ପୁରୀ 1ରୁ ଖୋଲିବ ଶ୍ରୀମନ୍ଦିର, କିନ୍ତୁ କୋଭିଡ ପ୍ରୋଟୋକଲକୁ ନଜରରେ ରଖାଯିବ। ତେବେ ଆରଟିପିସିଆର ନେଗେଟିଭ ରିପୋର୍ଟ ଏବଂ ଡବଲ ଡୋଜ୍ ଭ୍ୟାକ୍ସିନ୍ ନେଇଥିବା ଲୋକ ହିଁ କେବଳ ଜଗା ଦର୍ଶନ କରିବେ। ତେବେ ଆଗାମୀ କ'ଣ ରହିବ ପ୍ରୋଟୋକଲ, ସେ ନେଇ ଡିଟେଲ ପ୍ରୋଟୋକଲ ଆଜି ରାତି ସୁଦ୍ଧା ଜିଲ୍ଲା ପ୍ରଶାସନ ପକ୍ଷରୁ ନିର୍ଦ୍ଦେଶନାମା ଜାରି ହେବ। ତେବେ ଆପଣମାନେ ଯାହା ଦେଖୁଥିଲେ, ସିଧାସଳଖ ପୁରୀ ଜିଲ୍ଲାପାଳ ସମର୍ଥ ବର୍ମା ସୂଚନା ଦେଉଥିଲେ ଛତିଶା ନିଯୋଗ ବୈଠକ ପରେ, କାରଣ ସମସ୍ତଙ୍କର ନଜର ରହିଥିଲା ପୁରୀ ଶ୍ରୀମନ୍ଦିର କେବେ ଖୋଲିବ। ତେବେ ଫେବୃଆରୀ 1ରୁ ପୁରୀ ଶ୍ରୀମନ୍ଦିର ଖୋଲିବ, ପୁଣି ସର୍ବସାଧାରଣ ଜଗା ଦର୍ଶନ କରିପାରିବେ।